ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງເສັງຢູ່ຄ່າອໍ. ວັນມື້ນີ້ກໍຕົກແມ່ນຢູ່ໃນວັນທີ 11 ເດືອນທັນວາ ປີ 2026 ໃນຄ່າແລ ເຮົາຂ່າວກັນມາດ້ວຍລອງຕົງໜຶ່ງຂອງສຽວຂຶ້ນຈູນໃຕ້ ຕັບຊຶກຈູນໃຕ້ RCSS SSA ຈຳກັນຄ່າເນາະ. ໂຈວົງວາງໃນກໍເຮົາຂ່າອຳໄລມາອັບເດດລອງຕັບຊຶກຈູນໃຕ້ RCSS SSA ຕົງໜຶ່ງ ໃນກໍຫຶງເຍົາໃນຄ່າເນາະ. ວັນມື້ນີ້ເຮົາຂ່າອ່ອນກັນມາໂຫດທົບກັນກວ່າຈຳກັນຄ່າ. ອ່ອນທັງສຸດໃນເຮົາຂ່າວອ່ອນກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີໜຶ່ງ ອັນຕຽມຕາງໄວ້ວ່າ ຈອມຊຶກຫຼວງເຈົ້າຍອດຊຶກອ່ອນໂຫຫຼາຍຫ້ອງການຫຼວງໃນມຸກຈຸມເຂົ້າໂອມປາງປ້ອຍປືນລຸ່ມເໝິດຈະວຽງປາງໝາກຜາໃນນັ້ນຈຳກັນກ່ອນຄ່າເນາະ. ເມື່ອໃນວັນທີ 9 8 ເດືອນ 2026 ນັ້ນ ອີງເໜືອລອງຜິດໝອກຜູ້ກອນຈະວຽງນາຍອຳເພີປາງໝາກຜາ ເຈດອນ ແມ່ອອງສອນ ຈຶ່ງໄທມີນັ້ນເສ ຫົວເປົ້າຫຼວງຂອງສຽວຂຶ້ນຈູນໃຕ້ ຈອມຊຶກຫຼວງເຈົ້າຍອດຊຶກ ຜູ້ຈັດການຫ້ອງການຫຼວງ ອຸບເປິງເງົາຈຶ່ງເຈົ້າຊຶກຫຼວງຄືລາວ ກຽມຜູ້ຈັດການຫ້ອງການຫຼວງ ອຸບເປິງເງົາຈຶ່ງຂຸນຊຶກຫຼວງຈັນຕາ ຜູ້ໝາຍຫຼວງຫ້ອງການຫຼວງ ປາຍໝາກມີເຈົ້າຫານຈາຍຫຼວງ ຜູ້ກອນໂຮງຢາລອຍຕະແລງ ຂຸນຊຶກຫຼວງໝູ່ຫອມ ລູກຮຽນໂຮງຮຽນເຈີຈາດ ແລະ ພໍ່ແມ່ຄົນເມືອງຜູ້ມີບຸນພອນໃນມຸກຈຸມເຂົ້າໂຮມຈອມກວ່າໃນຄ່າອໍ. ໃນປາງປ້ອຍໃນໄລ່ອ່ອນກັນເຂົ້າໂຮມປາງມັງຄະລາພິກສິກ ຫົນຫ້າງພະເຈົ້ານະເລສວນ ແລະ ແຄບຄໍພະເຈົ້ານະເລສວນ ສອງແຜ່ນດິນ ອັນເຈົ້າສັງຄະຜູ້ໃຫຍ່ກ້ວນຫຼວງເຈດອນ ແລະ ມຸກຈຸມເຂົາໂຮມກັນຫຼໍ່ເຮັດໄວ້ ແລະ ແຄບຄໍສອງແຜ່ນດິນອັນໄດ້ສ້າງໄວ້ນັ້ນ ໄດ້ຮູ້ວ່າແຄບເນື້ອຕອງແຫຼງມີ 5000 ແຄບ, ເນື້ອນະວະມີ 300 ແຄບ ແລະ ເນື້ອເງິນມີຢູ່ 81 ແຄບໃນຄ່າອໍ. ປາງປ້ອຍປືດອຳເພີເໝິດປາງໝາກຜາໃນ ໄດ້ເຕະມາຈາກມື້ໃນວັນທີ 1 ເດືອນທັນວາ ປີ 2026 ຕໍ່ເຖິງວັນທີ 10 ປີ 2026 ເສ ໜັງຫືລອງຈຳໃຈໃນວົງກາງຄົນເມືອງຄົນຊຶກທັງສອງແຜ່ນດິນ ເຕະກຶມເຄິ່ງມື້ໜານັ້ນ ຈັ່ງໄດ້ຈັດເຮັດປາງເຄເຄັ່ງເລ່ນເອັນແຮງກັນມາ ຄູ່ໂຮງຮຽນອັນມີຢູ່ໃນຈະວຽງປາງໝາກຜາ ແລະ ຕັ້ງຜູ້ຕາງໂຕ ອີກລູກຮຽນຊັ້ນຈອມເງົາຈຶ່ງລອຍຕະແລງເຂົາກໍອ່ອນກັນມາເຂົ້າເຄເຄັ່ງການລຽນແຮງກູລອງໆກວ່າເສ. ໃນວັນທີ 9 8 ເດືອນ 2026 ນັ້ນ ຫົວເປົ້າຫຼວງເຈົ້າຍອດຊຶກ ຜູ້ກອນຈະວຽງປາງໝາກຜາ ແລະ ຜູ້ໃຫຍ່ຄົນຫຼວງທັງສອງຝ່າຍເຂົາຈັ່ງໄດ້ມອບອັບອັນສູ່ເຖິງຈຸມເຈີອັນເຄເຄັ່ງລຽນເອັນແຮງເປະເຈີນັ້ນຢູ່ໃນຄ່າອໍ. ຍາມກາງຄ່ຳກາງຄືນກໍໄດ້ມີທັງໝໍຮ້ອງຄວາມ ປານໝາຍເຈີສຽງລືຫຼັງເມືອງໜັງນ້ອງອ່ອນລື່ນ ປືນສຽງໜຸ່ມເຂົາເຈົ້າໄດ້ມາມ່ວນໃຈປັນພີ່ນ້ອງເຈີມາເຂົ້າໂຮມປາງປ້ອຍກວ່າຢູ່. ຍ້ອນເປີວ່າຈະວຽງປາງໝາກຜາໄດ້ເງົາຈຶ່ງລອຍຕະແລງ ໄດ້ເຂົ້າອອກມາຫາສູ່ເຈີກັນ ປິ່ນປາຍເປິງອີງກັນ ໜັງປີອອກນ້ອງເປັນມາປີຍາວເຂົ້າຫຶງຍາວແລ ເອົາກຸງມຸນຍິນຈວມຈອມຜູ້ໃຫຍ່ຄົນຫຼວງ ຜູ້ຈັດການເຮັດເປັນປາງປ້ອຍເຂົາເຕະໆວ່າໆຢູ່ໃນຄ່າອໍ. ໃນກໍເປັນລອງຕົງໜຶ່ງຂອງສຽວຂຶ້ນຈູນໃຕ້ ຕັບຊຶກຈູນໃຕ້ ປະດອນຕອນໜຶ່ງໃນຄ່າເນາະ. ແລ້ວກໍເຮົາຂ່າວອ່ອນກັນກວ່າຖອມດ້ວຍ RCSS SSA ຮົບທົບຄົນເມືອງ ແລະ ຊ່ອຍແຖມຄົນເມືອງໃນໜ້າທີ່ກຸມກຳໃນຈອມກັນຄ່າ. ເມື່ອໜັງໃນວັນທີ 5 ເດືອນທັນວາ ປີ 2026 ຢູ່ທີ່ຜູ້ມີບຸນພອນ ກຽມຜູ້ຈັດການໜ້າຊຶກ ຕັບຈຸມ 505 ອ່ອນໂຫຈຸມກໍກຳການຝ່າຍຊຶກ ຈຸມການລຸມຝ່າຍຢູ່ຫຼີ ກໍມາຕີເອິງນ້ຳຫຼອດ ແລະ ກວານເອິງກ້າງໃນເອິງນ້ຳຫຼອດ ຈັດເຮັດປາງຮົບທົບ ແລະ ປັນຄວາມຮູ້ຄົນເມືອງເສຍ ແລະ ປັນລອງຄ້ຳຊ່ອຍພໍ່ແມ່ຄົນເມືອງເຈີຕົກກິນ ຕາຫຼັງເຮືອນ 48 ຫຼັງ ເຂົ້າສານ 62 ຖົງ ທີ່ກ່ຽວຕໍ່ໃນເອິງນ້ຳຫຼອດ ວຽງໝອກໄໝໃນຄ່າອໍ. ເຫຼືອເສຍນັ້ນກໍຊຶກກໍຫານຍັງໄດ້ຊ່ອຍລອງເລີ່ມໄລ່ຕີຜິວຈອມວາງຈ້ອງເຈມເຊີໃນສຽມກາ ທີ່ໃນເອິງໂຫລອຍ ໃນວຽງໝອກໄໝກ້ວຍໜັງເກົ່າ ກໍຊຶກກໍຫານ RCSS SSA ໄດ້ລົງພື້ນທີ່ຊ່ອຍແຖມຄົນເມືອງ ຂຸດລຸກຕີເປັດຍຸກຍັກ ມີຫ້ອງຖົມລິນ ປາດຖົນເນົ່າມາເຢີເຕະກວ່າເຊີໃນຊ່ອຍແຖມພໍ່ແມ່ພີ່ນ້ອງຄົນເມືອງກວ່າຢູ່. ເມື່ອໃນວັນທີ 6 ນັ້ນກ້ວຍໜັງເກົ່າ ຢູ່ທີ່ຜູ້ມີບຸນພອນ RCSS SSA ກໍໄດ້ປັນຕັ້ງຮູ້ທີ່ພໍ່ແມ່ຄົນເມືອງໃນເອິງໂຫລອຍ ຈະວຽງໝອກໄໝ ກ່ຽວດ້ວຍລອງເພຍາໝໍກຳເສມເຊີໃນ ລອງຮົບທົບຄົນເມືອງ ແລະ ຊ່ອຍແຖມຄົນເມືອງໃນກໍເຂົ້າປາໃນປະລາສີມຸກຈຸມມີໄວ້ປົກປ້ອງພາວະຄົນເມືອງໃນນັ້ນແລ ຢູ່ທີ່ຜູ້ມີບຸນພອນ RCSS SSA ໄດ້ລົງພື້ນທີ່ຕົງໜຶ່ງມາຄືໆເຢີໆອຳທັດໃນຄ່າອໍ. ກຳໃນເຮົາຂ່າວອ່ອນກັນມາຖອມດ້ວຍຫົວຂໍ້ຂ່າວອັນແຕ້ມຕາງກຳເນີນສຸດໃນແຕ້ມຕາງໄວ້ວ່າ RCSS SSA ຈັດປາງຍື່ນໄຫວຂວ້າງຫຼືການກໍ່ຊຶກ 5 ປີຕຽມ ຕາມຄັກຕອນມຸກຈຸມມີໃນຈອມກັນຄ່າເນາະ. ເມື່ອໃນວັນທີ 10 ມື້ວາໃນ RCSS SSA ຈັດເຮັດປາງຍື່ນມອບໄຫວຂວ້າງຫຼືການ 1 ປີປັນຊຶກຫານ 5 ປີ ອັນເຂົ້າຮັບທຳການຊຶກຈອມປັກເປິງ ມຽວຊຶກຕາ 100 ປາຍ ໜຶ່ງກໍ ທີ່ໂຮງຫໍປາງໂຮມເຈົ້າກວນເຈິງ ເງົາຈຶ່ງລອຍຕະແລງເສ ຈອມຊຶກຫຼວງເຈົ້າຍອດຊຶກ ຫົວເປົ້າຫຼວງຂອງສຽວຂຶ້ນຈູນໃຕ້ ຕັບຊຶກຈູນໃຕ້ ຜູ້ມີບຸນພອນ ຜູ້ໃຫຍ່ຄົນຫຼວງ ໄດ້ຂຶ້ນຮອດປານແຮງກວ່າຢູ່ໃນຄ່າ. ເມື່ອໄປຍຶດມອດປອຍຄວ້າງນັ້ນ ຈອມເສິກຫຼວງຍອດເສິກຫົວເປົ່າຫຼວງຂອງເສວຂຶ້ນຈຸນໃຕ້ ຕັບເສິກຈຸນໃຕ້ ໄດ້ຮົບທົບກໍເສິກອັນເຂົາຮັບທາມການເສ ບອກລາດວ່າ ອັນສູເຈົ້າໄດ້ຮັບທາມການມາໃນເປັນກຸມມູນໃຫຍ່ໜາ ເຈີມົງກໍມົງປຽງ ມື້ຫຼຽວເມືອງເຮົາໄປລອດແລ້ວ ຂຽນຫາລາຍຕັ້ງຕຶກຕໍ່ຫຼາຍເປືອງເສ ຜຽວໝວຍຄືເຮົາ ພໍຄົນເມືອງເຮົາປາຍຫາຍໝົດໃນ ເปิ้ນຕິມາຢູ່ເສແຜ່ນດິນເຮົາ ຕິເປັນແຜ່ນດິນເปิ้ນ. ຄົນເມືອງເຮົາຕຶກທົບເພເໝືອນໜັງຈ້າພຽນ ລອງເຈາະລົ້ນ ຄ້າຂາຍຄົນເຈີໃນຢູ່ແລ ເຮົາມີບຸນພອນທີ່ໄດ້ແກດແຂເອົາໂຮມລວມປັນແລະການເຮົາໄປເຍົາ ເຮັດເສິກ 5 ປີເຕັມເຍົາະ ໝົກຈຸ້ມປັນໄວ້ສູນສູລຶ 1 ປີ ເມື່ອເຮັດການທີ່ໂຄງການໃນເມືອງ ຮັບເງິນເດືອນເໝືອນຄົນເມືອງເຮັດການ ແລະເງິນຈ່ອຍມື້ໃນກໍຫາໄດ້ເປັນຕາລ້ຽງດູພໍ່ແມ່ລູກເມຍສູເຈົ້າໃນເຍົາ. ສືບນັ້ນ ຫົວເປົ່າຫຼວງໄດ້ປັນຕື້ຕັ້ງ ຕ້ອງຖາມກາງໃຈກໍເສິກກໍຫານ 5 ປີເຕັມ ລອງເຕສືບຮັບທາມການ ຫຼາກຫຼາຍມິວເສິກ ຫຼາກຫຼາຍຫ້ອງການ ຫຼາກຫຼາຍຕັບ ທີ່ເຮັດຫາການລ້ຽງຕ້ອງເຈີໃນເຍົາ. ຜູ້ມີບຸນພອນມອບໄວ້ຂວ້າງຫຼືການປັນກໍເສິກກໍຫານ ເຈີຕີລື 1 ປີເສ ໝົກຈຸ້ມ ແລະ ຈ່ອຍແຖມເງິນ ເສິກ 5 ປີເຕັມ ອັນໄລ່ເປັນເສິກລ້ອນໜຶ່ງເກາະ 700,000 ປຽ, ເສິກ 5 ປີ ອັນໄລ່ເປັນເສິກ 6 ປີ ໜຶ່ງເກາະ 600,000 ປຽ, ອັນລື 1 ປີ ເມື່ອເຮັດການໃນເມືອງ ໜຶ່ງເກາະ 500,000 ປຽ ຈອມໜັງປັກເປິງ ໝົກຈຸ້ມມີນັ້ນຢູ່ໃນຄ່າອໍ. ຈອມໜັງປັກເປິງຂອງເສວຂຶ້ນຈຸນໃຕ້ ຕັບເສິກຈຸນໃຕ້ມີໄວ້ນັ້ນ ຢູ່ທີ່ໝົກຈຸ້ມປັນຂວ້າງລື 1 ປີ ປຸນຕາກໍເສິກ 5 ປີເຕັມ. ຈອມໜັງຄັກຕອນຂວ້າງລືໝົກຈຸ້ມເສ ໄວ້ລື 1 ປີນັ້ນ ໄວ້ເສລື 1 ປີເຍົາ ຈະໄດ້ເຂົ້າຮັບທາມການໃນໝົກຈຸ້ມຄືນໃນຄ່າອໍ. ອັນໃນກໍຕິເປັນພອນດີອັນໜຶ່ງຄ່າເນາະ ສັງເຈີວ່າເຮັດເສິກ 5 ປີເຍົາ ໃຄຊິເຮັດເສິກລ້ອນກໍໄດ້ ອຳນັ້ນເຂົ້າຫຼາກຫຼາຍໜ້າການເສເຈີເສລອງກໍໄດ້ ອຳນັ້ນກໍໃຄລື 1 ປີເສ ຄືນເຮັດການໃນໝົກຈຸ້ມໃນກໍໄດ້ໃນຄ່າເນາະ. ພໍເຮົາຂາມາດ້ວຍກໍເສິກກໍຫານອັນຢູ່ໄວ້ໃນພື້ນທີ່ອັນນຳປໍລອດເພນັ້ນກໍ ສັງເຈີວ່າລືການກວ່າໃນກໍກວ່າຢູ່ຫຼາຍໆຄ່າເນາະ ອຳຈ້າງກວ່າໂຕ້ງໜຶ່ງສັງ ຍ້ອນເປີວ່າ ຕ່າງຈຸ້ມນັ້ນໂຫມງຳໄວ້ແລ ສັງເຈີວ່າກວ່າໂຕ້ງໜຶ່ງ ຮາວໆແຮງໆກໍ ມັນກໍຕຸ້ມເຕີ້ຕໍ່ເຖິງຄົນໃນໜ້າເຮືອນຕາຍເຢແລ ກອບນັ້ນ ປີຊ້ຳວ່າອາສັກເສິກເຈົ້າເກົ່ານັ້ນ ເຕັມ 5 ປີເຍົາເສຕະ ຖືກລີລາຍເປັນເສິກ 6 ປີກວ່າໃນກໍແຄ້ນລີໃນຄ່າເນາະ ຍ້ອນເປີວ່າສັງເຈີວ່າ ໝົກຈຸ້ມນັ້ນ ໝົກຈຸ້ມອັນອຳນາດເຮົານັ້ນ ຮູ້ວ່າເຮົາລືການເສ ມາມີໄວ້ທີ່ເຮືອນເພິ່ນໃນຈຶ່ງ ເພິ່ນຈັ່ງຮ້ອງກວ່າ ອຳນັ້ນສັງເຈີວ່າເຈົ້າເກົ່າອຳກວ່າກໍ ພໍ່ແມ່ພີ່ນ້ອງເຈົ້າເກົ່າເຊິ່ງນັ້ນ ເພິ່ນຈັ່ງເອົາກວ່າກໍຈັ່ງເປັນໄດ້ໃນຄ່າເນາະ. ອັນນີ້ແທ້ກໍເປັນຕາຫັນເຖິງຂ່າວປອດອນຕອນໜຶ່ງໃນຄ່າ. ມື້ຫຼຽວນີ້ກໍ ພີ່ນ້ອງໄທເຮົາຄ່າໃນເມືອງໄທນີ້ກໍນຳເຕ້ໆຄ່າເນາະ ອັນມາເປັນອາຍຮ້າຍອາຍເຫຼືອງ ອາຍເມິກ ອາຍຕືອາຍຕັນຈັ່ງໃດກໍມາຜິດໝໍກໍທຸບກັນຈັ່ງໃດ ສັງເຈີວ່າປອງເປັນໄດ້ປານໃດຈຶ່ງຂຶ້ນເມືອເຮັດເສິກ 5 ປີ ໃນລອຍຕະແລງປານໃດຈຶ່ງ ແຕ່ລະວ່າເຕເຕີມີພອນດີ ຫຼືເສ ອັນຜິດໝໍກໍທຸບກັນໃນເມືອງໄທເຍົາ ເອົາຊື່ສຽງພີ່ນ້ອງໄທອັນເຮັດການຫຼີໆ ຢູ່ຈອມປັກຈອມເປິງນັ້ນ ຮູ້ແລ້ວຈອມໃນຄ່າ. ມື້ຫຼຽວນີ້ພໍເຮົາຂາມາດ້ວຍປານໃດຈຶ່ງ ພີ່ນ້ອງໄທເຮົາຄ່າໃນເມືອງໄທໃນ ກຽກສົ່ງເຮັດປ້ອຍລາມເຖິງທີ່ຄົນເມືອງເພິ່ນ ສ່ຳບໍ່ວ່າ ຕ່າງລາວໃນກວ່າກະໄລກໍເປັນເຂົາໝົດ ຕ່າງລາວທີ່ຍຶດເມືອງເຮົາເຍົາ ໃນເຈັມເຊັ່ນໃນຄ່າເນາະ. ພໍເຮົາຂາມາວົນດ້ວຍປານໃດຈຶ່ງ ປ້ອຍລາມນັ້ນເຮົາຂາອຳຖືກລີ ພໍສົ່ງເຮັດໜາຄ່າເນາະ ເມືອງກໍອຳໃຈເມືອງເຮົາ ທັງໆທີ່ເຮົາຂາມາຊື້ຢູ່ຊື້ກິນ ວັດເຫວີ ເຈົ້າເກົ່າໃນກໍໄດ້ເຮັດຢູ່ຄູ່ປີຄູ່ປີ ສັງເຈີວ່າເຈົ້າເກົ່າເກັບເງິນຫອມເງິນເສ ຂັດໃຈອອກເມືອຕັ້ງໂຕທີ່ເມືອງເຮົາຂຶ້ນປານໃດ ຕັ້ງແຕ່ເຕີຫຼີຄ່າເນາະ. ກໍເປີນັ້ນ ຄຳພ້ອງກໍທີ່ວ່າການກຸໂສໃນເສ ໃຄເຮັດໃຄສ້າງຄ່າເນາະ. ການກຸໂສນັ້ນ ສັງເຈີວ່າເຈົ້າເກົ່າຍື່ນປັນພໍ່ແມ່ເຈົ້າເກົ່າ ລ້ຽງດູລຸມລາພໍ່ແມ່ເຈົ້າເກົ່າແລ ອຳນັ້ນກໍ ສົ່ງເມືອລູກຕັ້ງເມືອເຮົາໃນກໍ ມັນກໍເປັນການກຸໂສອັນໃຫຍ່ຫຼວງອັນໜຶ່ງເໝືອນກັນຢູ່ໃນຄ່າ. ເຈົ້າເກົ່ານັ້ນເຮັດການກຸໂສເສຍ ເໝືອນໜັງພໍ່ແມ່ເຈົ້າເກົ່າ ພີ່ນ້ອງເຈົ້າເກົ່າຊ້ຳ ອຳໄດ້ປຶງອີງເຈົ້າເກົ່າປານໃດຈຶ່ງ ເຈົ້າເກົ່າທີ່ໄດ້ໜ້າຫຼາຍໆກ້ວຍຄ່າເນາະ. ພອນດີເຕ້ໆນັ້ນກໍຫາດ້ວຍເຕອຳບໍ່ມີໃນຄ່າ. ເລື່ອນສຸດມາ ຂອບໃຈໃຫຍ່ນຳເຖິງພີ່ນ້ອງເຂົາເຈີອັນເປັນຜູ້ເຂົ້າມາຖອມຂ່າວເຂົາທັງໝົດທັງເສັງ ແລະ ຜູ້ຕຽມຂ່າວເຂົາທັງໝົດທັງເສັງຢູ່ຄ່າອໍ. ມາສູງທັງເສັງຄ່າ.